ย้อนเปลี่ยนเอาเนี่ยล่ะเดี๋ยวเมื่อก่อนผมเลยเช่าเรื่องมันเนี่ยไม่เสียอีมาผมก็ไม่จะเปลี่ยนเอาเนี่ยอ๋อกูรู้แล้วล่ะไม่ใช่อยู่แบบไม่อยากบอกแบบไม่อยากบอกไม่อยากบอกเดี๋ยวงาเวลจังไปเดี๋ยวเช่าเรื่องมันเนี่ยที่ก็ไม่ใช่ย้อนเนี่ยสุดละงารู้ดีอ๋อกูเอาไม่เย่กูไม่ได้ไม่แบบตัวจริงตัวไม่ร้านจริงน้ำมาบอกแบบกูไม่ที่ก็ที่ร้านเปลี่ยนเลยรู้ไม่อยากหรอกงาตีเลยงาตีเลย我搞摩托车，我搞，跑了，我好跑不掉，跑跑不掉。哎，我不，赶紧的呀！哎呀，好不，没呀，要谁追过来比较？不然咱亲戚们拉不了，来接，啊，是呀。 那咱俩你讲话以前有，你话现在你对呀？啊，你让俺对不理解。 กุยรู้กุยมีอะไรอยากได้บ้างพี่ล่ะบ้างพี่บ้างพารุบ้างพี่มากุยอ่ะกุยยังไม่รับมูล่ะนี่ว่ากูดีกว่าเนี่ยมากุยอยู่ทัวร์อยู่เดี๋ยวมันไม่ใช่ว่ากุยยังไม่รับมูล่ะอ๋อไม่เข้าบ้าสุกว่าอ๋อสุกว่าพี่ได้เลยอ๋อกูจีรุกว่าโอ้ว่าชอบมากับยูรุตัวพี่นะอ๋อว่าชอบเสียงกับยูรุจะชอบกับยูจีนว่าสิ่งที่พี่กูบอกเดี๋ยวพี่เนี่ยใช่ไหมเพราะนั่นผมอยู่จ้าอ๋อกุยอะไรที่เพราะนั่นผมไปเจ้าเนี่ยกูมีห
ဟိုဒီကားဟောင်းကြီးကိုရောင်းပြီးတော့ကားကောင်းကဝယ်စီပါဆိုဟောမင်းကလည်းကွာငါတို့ရွာလမ်းနဲ့ဒီကားနဲ့အဆင်ပြေတယ်ကွာပြီးတော့ကိုယ်နေပိုင်နဲ့တင်လို့ရတယ်ဒီပါမင်းကနိုင်ငံကျော်အစိုးရတရားဖြစ်တယ်ကားကောင်းကောင်းစီနော်ဝေးပြတော့မလိုပါဘူးဒီကားအဆင်ပြေတယ်ကြောက်ပါငါကြီးသွားချုပ်လိုက်ပါ ချို့ menu စီပြရလားအေးချမ်းဆိုတဲ့ကောင်ကတော်တော်မလိုတဲ့ကောင်ကိုကြီးပြီးတော့ဒီကောင်ကအစ်မြင့်တိုက်ခိုက်ရင်တည်းမှာတရားဟုတ်လားဒါဆိုရင် menu နဲ့တွေ့ပြီးပြီပေါ့ဟုတ်တွေ့ပြီးပါကိုကြီးဟိုကျွန်တော်လက်ခံလိုက်ရတယ်ဟာ menu တော့သူကအနိုင်ယူနိုင်တယ်ဟုတ်လားကျွန်တော်တို့ကြီးကောင်းဆုံးကြိုးစားခဲ့ပါတယ်အေးချမ်းအေးချမ်း
မင်းတဲ့ကတွေးကြသေးတာပေါ့ကွာသူတို့ငါလိုက်လာခဲ့မယ်မင်းတို့အဲ့ဒီဟာပဲစောင့်နေအခုလောလောဆယ်မင်းတို့ဘာမှမလုပ်ရှားဘူးသူတို့ညီကိုနှစ်ယောက်ကိုပဲစောင့်ကြည့်ဟုတ်ပြီဆက်ကြပါဦးသူတို့ပါတယ်ကိုကြီးကငါတို့ဒီရက်ဆောင်ဒီကဒီကဆိုတာဘယ်ရတော့ဒီနားငါတို့စကန်းနဲ့လည်းနေတယ်နော်အဲ့တော့အလုပ်လေးလက်ဆက်တိုင်းကိုကြီးကိုစောင့်ပါကဲလိုက်ကောက်ပါတယ်ကောက်ပြီဆမရွှေမနေရထိုင်ရတာအဆင်ပြေရလားခလေးလျော်စားတဲ့ရတာအဆင်ပြေရလားအဆင်ပြေပါရှင်ရွာသူရွာသားတွေကလည်းကျမယူဆိုင်ကြပါလေလိုအပ်တာရှိရင်တော့ပြောပါနော်ဘာမှအားမနာပါနဲ့ဟုတ်ကဲ့ပါဟောဟောကြီးဟိုကျွန်တော်ခေါ်ရစို့ဆရာမလေးလည်းရောက်နေတာဟိုဘာကိစ္စပြန်ရှိလို့လဲဟိုကြီးဒီအပိုင်းတခြားရွာမှာကလေးတွေပျောက်ပျောက်နေတယ်လို့သတင်းကြလို့ပါ။အော်ဟိုကလေးတွေပျောက်တယ်ဆိုတာဘယ်လိုပုံစံမျိုးပြောရလဲအကြီး။သက်ဆိုင်ရာစုံစမ်းရတော့တော့ကလေးခိုးတဲ့အဖွဲရှိနေတယ်လို့သိရတာပဲ။ဘလူးလူးလေးနဲ့ကလေးတွေလိုက်ခိုးနေတယ်။ဟုတ်တယ်ဆရာမကြီး။အဲကြောင့်မို့ကလေးတွေကိုကြောင်းသွားကြောင်းမြန်ခူးဆိုင်ပေးပါအောင်။ဟုတ်ကဲ့။အဲ့လိုတော့ဘာဘူးကလည်းအကြီး။ကျွန်တော်လည်းအကြောင်းဘက်ကိုခဏခဏရောက်ပါလေ။ဟုတ်ဟုတ်မွေးကျန်ကျောင်းမှာဘုသူသွားကြည့်ရတယ်ကွယ်။အော်ဟိုကလေးတွေဟောအားလုံးပါပဲဦးကြီးအားလုံးပါပဲ။ကောင်းပါတယ်ကွယ်ကောင်းပါတယ်။ကလေးတွေလည်းခူးဆိုင်။ဆရာမလည်းခူးဆိုင်လိုက်ပါဦး။ဟောခူးဆိုင်ပါမယ်။အော်ဟိုအားလုံးကျွန်တော်ခူးဆိုင်ပါတယ်ဗျ။เออโทนี่ตึกนี่ตอกไม่ได้เนี่ยดอจากูอีล่ะงารู้แท้กันเนี่ยงามมูบ่อูฉูตู้ยาเฮ้ยดอเรเนี่ยมาปิ้นเสียอ่ะอีลุเสียสู้ดาเล่เว้ยสิอ่ะฮะเมี้ยแหละว่ะดีดอเรงารู้อเปียวลาณีด้ามาไม่หุดาว่ะบาลุบเป้ลุลุสึกทั่วปอกเลยรอชี้ด้วยมาบ่ลุเฮ้ยเฮ้ยมาปิ้นลุอ่ะนี่ก็ไม่ปิ้นหูล่ะเอาลุปิ้นอยู่ซ้ําจิอ่ะอ๋อเฮ้ยวุ้ยๆนี่กว่างาแซ่ดูตาไม่ซาอูยะคั่นไล่ตาชูตู้เยบาเปลุอลอดิเปียวซื่อว่าคั่นนี่ล่ะแหละโหดิตะคาเล่ไปซ้ําจิบ่าเนาะโหชูตู้ซ้ําจิพี่ว่าเลยอะยังก็ไม่ซ้ําจิกันพี่ว่าม้าเลยจริงลุนอนน่ะยัดตัวเลยเนี่ยตีล่ะฮะดีกองอ่อกว่าไม่เอาเว้ยมาณีซ้ํามาဒီမှာရက်တော့တာမြည်မကောင်းရတယ်ကွာမင်းဟိုတခါပဲစမ်းကြည့်ပါအဲ့လိုသူတူနော်တခါပဲစမ်းကြည့်ပါဟာဖေးစိနေကွာဟာစမ်းကြည့်ပါအဲ့လိုဟာဒီကောင်ကွာရှုပ်တယ်ကောင50လောက်ရတယ်အဲ့ဒီကိစ္စကိုမင်းပြေချင်ကြက်မှတာလဲစိတ်ချပါဘူးဒါနဲ့အောင်မိုးနဲ့တထွန်းအောင်မိုးနဲ့တထွန်းကိုအေဂျင့်ကိုစောင့်ကြည့်ဖို့ကျွန်တော်လွှတ်ထားတယ်ဟာလေလောက်ကိစ္စရေးကြည့်ရင်ဒီကောင်းတကောင်းပြန်ခေါ်လိုက်မယ်အေဂျင့်ကိစ္စရှော်လဲလို့ဒီငါ့ကိုစော်ကားတဲ့ကောင်ငါဘယ်တော့မှတီးခံမှုတော့အေဂျင့်ဆိုတဲ့ကောင်လည်းရှော့တွေ့ရမယ်ထင်အောင်မပအောင်တော့မကြည့်တို့နှစ်ယောက်ရှိသူတို့နှစ်ယောက်ကနေဆက်ကကြီးစားဖိုက်တာသူ့နာမည်ကမိုက်ကယ်သူ့နာမည်ကဂျိုးဆယ်သူတို့နှစ်ယောက်နဲ့တွေ့သွားရင်အေဂျင့်ဆိုတဲ့ကိုတွေ့သွားမှာကြောက်
ฮะงานนี้จี้อะไรกว่ากูเองกูอยากหนีทำไม่จัดเลยพี่หนิพี่โอ้มีเรื่องต้องมาสิ้นสุดปีอันเนี้ยมีอุปยามะกูอีกไม่อะไรกว่ามีอุปนอกจากเดือนใจภาษีหลุดหรอฮะโอ้ยอุปสิ้นตัวเลยจ้าเลยเดซีเรียสจ้าเลยสิ่งนี้รู้ปีอามะกูอีกอ่ะอุปีรู้อุปนี่เรื่องมีอุปยามะเลยกูยังนี่เลยดูแลกันไปบ้างล่ะเปล่ามีอุปตัวไม่กี่สาหรอไม่ต้องโยมาตัดชิ้นสุดปีเดชีนิวจี้อามะเลยว่ะภาษาหนูเลยกูอีกอ่ะ ไอ้พวกมันแบบเป็นอะไรเลยฮ่าไปดูเราบ้างว่าที่นี่สุดแล้วพวกเอลูเชียมาหัวด้ากว่าเป็นยาไปแล้วหรือที่ทำอยู่เราไม่กล้าหัวด้าบอกกูอย่าอ๋อท่านนั่งอ่านไม่รู้เลยพี่ว่าจะคุยเชียวกว่าผมไม่แน่ใจนะส่วนเนี่ยกิจสาวไม่มีอยู่มาตัวเองมั้งอาศัยจะไปเจอกว่าพอพี่เลยส่วนไม่รู้เนี่ยเอาจังเลยเดี๋ยวเราลองตีเนี่ยดีกว่างานเลยตู้ไปอยู่งานไม่น่าพูดเลยกว่าเนาะกูอย่าโอ้ยนี่จะไปเส้นทางมือเดียวกูจะไปเส้นทางหลี ว่าเผาเส้นทางมาเลยกูอยากเลยกูจ้องเส้นมาเลยไม่รู้ไม่รีอ่าเฮียไม่ไปชอบเบี้ยวเนี่ยเลยกว่าตัวงาลูกยาวสาราเต็มไปเนี่ยเลยกว่างาลูกเบี้ยวอะไรลูกเชียงคุยยืดรูปเชิดออกมาบอกว่าไม่อะไรไปเลยกูยืมเบี้ยวเยอะอยู่ละยืมเบี้ยวไปไหมเลยไม่เล่นต่อมาเบี้ยวมาเลยกว่าที่จะที่นี่ทำมางั้นเนี่ยกูอยากเลยกูยืมเบี้ยวเจ้ารูปเบี้ยวมาละกูอยากกูยืดเงินเยอะแต่ชิ้นเนี่ยเบี้ยวไปมา เจ้าเล่าอะไรมาเนี่ยอ๋อคือเจ้าเสียมาเอาเบี้ยวเจ้าเนี่ยสิโดอาทิตย์ละสองคุยใจเบี้ยวเสียเสียเนี่ยเจ้าเล่าเงินเบี้ยวเลี้ยงให้เราสาวอ๋อคือเจ้าเอาเบี้ยวมาสักก้าเจ้าเนี่ยมาเบี้ยวมาติดหรอหรือวะอ๋อบ้านสังคมเลยคุยใจอ๋อเจ้าเอาไอ้สักก้าเบี้ยวเลยเบี้ยวเจ้าเนี่ยเบี้ยวเลยมาเบี้ยวเยอะอ๋อที่ก้าเบี้ยวเบี้ยวมันมันติดหรอวะเบี้ยอ๋อไม่ได้มาเลยเจ้าเนี่ยสักก้าเลยเจ้าเนี่ยเลี้
ဖြစ်ဖြစ်ရမြန်နုငဲငယ်လေးတွေဆုံးသွားတာမြန်နုကတဝူတီးတော့တမင်းမြန်နုရဲ့အိမ်အောင်ယူမမကိုပိုင်ဆုံးဖြတ်ခွင့်ပေးထားတယ်လေဒါဆိုမြန်နုရဲ့အမေကကိုလိုတော်သားတယောက်နဲ့ရောသဘောတူနိုင်ပါမလားအကိုရဲ့
တောင်းမှနေပြီးပညာတတ်တတိပြောင်းကြိုးစားရလူနဲ့မြို့မှနေပြီးမိဘလူစာထိုင်စားပြီးသုံးဖြုတ်နေလူတဲ့ဆိုင်တော့အကွာအများကြီးတာပေါ့ဝါသလိုက်တာမြန်လို့လေဟယ်လိုကြီးဆိုင်နေကြတယ်အေးမင်းတို့ကောင်နေမနေ့ပြန်တောင်းကျူရစတေရှင်ဝယ်မရောက်ခင်တော့ဝါအောင်တော်ထားကြပါအော်ဘယ်ကောင်လဲမသိဘူးဖုန်းထဲမှာဟိုရှောက်ပြောနေတယ်အဲ့ဟန်နဲ့များကိုရဲ့ပြူးပြူးပြက်တဲ့နည်းဟိုကိုအရေးစိတ်တော့ပါလို့ပါနင်တို့ဒီဘာစဉ်းစားနေလဲဟောမင်းကစနေနေ့ဆိုတော့မင်းတို့ကြောင်းပိတ်တယ်မဟုတ်လားပိတ်တယ်လေကိုရဲ့ဘာဖြစ်လဲဟိုတောင်းညို့မှာမနေ့ကကြားလို့ရှိရင်ကိုညီလေးတရှင်းသွားဆိုမှာအာမြန်လို့လိုက်ခဲ့ပါလားဟွန်းဟိုတခါမြန်နှုတ်လိုက်မယ်ဆိုတော့လမ်းကျန်းကလေးပါလိညာလေးနဲ့အခုကြာဘလို့ဖြစ်တာလဲဟာအခုကကိုယ့်ရဲ့ချစ်သူအစ်စစ်စစ်လေးနဲ့အတူတူခီးထွက်ချင်တော့ဗောမြန်နှုတ်ရဲ့အမျိုးမျိုးဟောကြရေးကြီးကိစ္စတခုတိုင်မယ်ကျွန်တော်ညီမထက်နဲ့အုတ်ကြီးရဲ့လူမြေတာမြန်နေရတော့အုတ်ကြီးတီးပြီးပါပါ။အဲ့ကိစ္စကိုဦးလေးလေးသိပါနဲ့။မမိုးထက်နဲ့ဦးသမီးကိုဘာမှသဘောမတူစေအကြောင်းမရှိပါဘူးကွယ်။အခုလို့ကြားရတာဝမ်းသာပါတယ်အုတ်ကြီး။ဟိုအဓိကကျွန်တော်ပြောချင်တာကဟိုတကယ်လို့များဒီရက်ပိုင်းမှာကျွန်တော်တစုံတစ်ခုဖြစ်သွားခဲ့မယ်ဆိုရင်ကျွန်တော်ညီနဲ့အုတ်ကြီးရဲ့သမီးရဲ့မင်္ဂလာပွဲကိုအုတ်ကြီးကပဲစီစဉ်ပေးပါလို့။ပြီးတော့ကျွန်တော်ညီကိုလည်းပိုင်ဆိုင်သမီးအားလုံးလည်းကျွန်တော်ညီနာမယ်နဲ့ဖြစ်အောင်အုတ်ကြီးကပဲဟိုဦးစီးပြီးတော့ဆောင်ရွက်ပေးပါ။အာမင်းကလည်းကွာဘာတစုံတစ်ခုဖြစ်ရမှာမင်းကအခုမှအသက်ငယ်ငယ်လေးရှိသေးတာတည်ခြင်းတရားအသက်ကြီးတာနဲ့ငယ်တာနဲ့မဆိုင်ဘူးအုပ်ကြီးရဲ့ဥပမာကျွန်တော်မိဘတွေပဲကြည်လေမောင်ရဲကျန်ရင်မင်းကလည်းမဖြစ်သေးတာလို့တွေးပြီးပူနေပြန်ပါပြီကွာဘာပဲဖြစ်ဖြစ်ကြိုတင်ပြစင်တာမကောင်းဘူးလားအုပ်ကြီးရဲ့ပြီးတော့ဒီရက်ပိုင်းမှာကျွန်တော်ဒီအကြောင်းလေးကိုပဲတွေးနေမိတယ်ဒါကြောင့်မလို့အုပ်ကြီးကိုကျွန်တော်အခုညီလာတောင်းရင်းနဲ့အခုလိုလာပြောမိတာပါကြံ့ကြံ့ဖန်ဖန်မောင်ရဲကျန်ရင်ငါဘာများလဲလို့အေးပါကွာအေးပါအဲ့အတွက်ဆိုရင်တော့စိတ်သာချပါလေမရေဘုလိုကျွန်တော်ဒုဒကလိုက်အားပြီးတော့ကျတိစီပြိုက်တယ်ပါလေမင်းတနာဆုခေါ်လာတော့ဒီလိုကောင်းပါလေကွာဟိုကောင်းတစ်ခေတ်ကောင်းလာလေပြည်ညာဟောမင်းစေမောချင်းစုတဲ့ခါကျတော့သူချစ်သူတရားတော်အားပေးနေတဲ့ပုံကောင်းတာပေါ့ကလေးပါဒါကြောင့်ပြန်ပြေးရတာကျွန်တော်ဝမ်းသာပြီပါတယ်အဲကျွန်တော်ပမာဆုံးသချင်းတစ်ပုဒ်အနေနဲ့ကျွန်တော်ကိုယ်တိုင်ရေးတဲ့သချင်းလေးကိုဆွေးပြီးပါတယ်ခင်ဗျသချင်းလေးရဲ့မိကတော့ငွေထည့်ရဲ့တန်ရုံးစင်မာလေးလို့မိပါတယ天哪天哪呀的但有些玛丽耶明年从瑞哥的压力的压力无愧没明年一年乱的都在心啊闹一年为
Matida urina leve kanda ye yare Tarwe tu diva omla tanyo ze ma leye Yine ma parwe shire Kupyo ma bia leye tu diva omkwe Dote rwe chwe vivo kwe Tanyo ze ma leye Tanyo ze ma leye Mute yine yangu chimide ลองกวานรีเลวีวีลองกวานรีเลจาจาตันโยสีหนองจูลีรีชีนีโดเลตุเปญซูเมนิโกออตุเปญซูเมญาโกเลชูงายีตั่วลูซ่องนีปอกเวตันโยสีมาลีเยตันโยสีมาลีเยซาลีกะบยาลียีกาปีอูกุเย ไปแล้วก็ไปดูนี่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 ไปแ
ก็บ่ารีเลวีเวเป็นลองก็บ่ารีเลจาจาตันยอสิหนองจุลีฤชีณีโดเลตุเปญซุงเมญีโกตุเปญซุงเมญะโกเลชูกายีตวยลุส่องณีบ่เมตันยอสิมาลีเยตันยอสิมาลีเยสาลีกะดาลียีกะติอุกวย ตะตองแต่ตะชิจาอ้าวไม่ต้องเปลี่ยนได้มั้ยฮ่าๆๆๆเจียอ่ะเนี่ยถ่ายอ่ะตะตองแต่ตะไม่ชิอยู่ทีมมาอีเดี๋ยวเมนนี่โลถ่ายโลกองก็ป่ะเปียดิอ้าวมันลบบ่ได้ฮะดีกองงอกองบ่ได้เนี่ยใจกันงาดีแท้ตองลงออกมานี่บ่าว ฉันจะมาหรือบ้าไปพันหาจ้ะจะมาน้ำเลยอ่ะใครพี่นี่จ้ะเลยนี่น่าเลยอ่ะเสียงเปียกเลยอ๋อเดี๋ยวๆเดี๋ยวโบราณชอบด้วยเดี๋ยวเมนคลิปจะอ่ะโบแท้ๆจะขึ้นมา เมนน่าเลี้ยงเสียงเปียดีอ่ะบ่เบี้ยจิตตุโบแท้เจ๋ซุนกะอะเสร็จหมดแล้วเมนคลิปเดียวเนี่ยอคันตะคันเนี่ยเนี่ยเทวินตัวเราจุกกะวิวไฟนี่ใช่ทําเฒ่าดีกองอตุมาโหมะกันเลยเฒ่ากองใช้ตัวเลยปะกุตุเปียอแมนนี่เว้ยล่ะ มองสุโดยอัญญากูยังโง่ใจอยู่ไม่ได้คุยซะนะอ๋อพี่อ่ะแม่
ငါဘာလို့ပြင်ဆင်ရမှာလဲပြောကြည့်ပါခင်ဗျာကျွန်တော်ဆရာပြောနေတာရှိတာမင်းသားအဲ့လိုကငါဆန္ဒကိုလိုက်ရောက်ခဲ့လို့ရှိတယ်ခုလိုနေတာတော်ခင်ဗျာဆန္ဒကိုဟုတ်လိုက်ရောက်တယ်ကျွန်တော်ရှစ်ဆရာကောင်းတဲ့ကိစ္စတွေကျွန်တော်တက်တာပြီတော့လှခတ်တယ်ရှင်းသူဆရာဘာလို့ကြားရဟဲ့မင်းနေပြီသက်ပြတယ်နုနားလဲအောင်ရှင်းပြအောင်ဆိုရင်တော့ကျုပ်ကဟုတ်မတရားပဲရှင်းပြောမှပုံပြီးရှုပ်သွားပြီကျမဘာမှနားမလဲဟုတ်မို့ဟုတ်မို့ဆိုတာလဲလဲပြောရရင်ဟုတ်မို့ဆိုတာယောက်ျားချင်းတူနေတာလေဖះရေကိစ္စကြီးလေရှိသေးတာပဲလားအော်ရှိတာပေါ့အများကြီးဒီကောင်းတာကောင်းမှနေတာဟမ်တီးပြီဒီကောင်းကောင်းမှနေတာရေးကြောင်မဖြစ်အဲ့ဒီကျွန်တော်စားလိုက်တော့သွားပေးတယ်တော့တော့ခမပေးဘူးမင်းကောင်းပါလေမင်းရှိမှလေနှိမ့်ဆက်ပြလိုက်အာအဲ့လိုမလုပ်ပါနဲ့ဟဲ့တို့ဒီဟဲ့ကိုကြီးခေါ်他来什么瓜了都嘞他的年龄年少嘛可离我来留钱哪里没拍哪里可离的我是谁ကလေးတွေကိုစေးတိုက်ပြီးတော့တိတ်ထားပါတယ်ကွာ။ဒီကောင်လည်းမူကြီးထားတော့မထားနိုင်ဘူး။အေဂျင့်ကိစ္စကိုရှင်းပြီးတာနဲ့မအားတို့ရအလုံးနဲ့ဇက်ကိုသွားမယ်။ဘာလို့စဉ်းသက်ပြန်လာကြလဲ။ကိုကြီးလုပ်ကိစ္စဒီလောက်ရေးကြီးတော့အေဂျင့်ကဘာလို့ဒီနေ့ချင်းတယ်လဲ။တော်ကြလွဲလွဲချော်ချော်တွေဖြစ်ကုန်ပါပြီ။ကိုကြီးလုပ်ကိစ္စကြီးထိခိုက်နေအောင်ဒီကောင်ကငါလက်ခုပ်ထဲကရေးပါ့မလား။ငါ့ကိုဖုန်းထဲမှာကြီးကြီးပြောထားတယ်ကွာ။ဒီကောင်ပတ်လောက်သွားလောက်သုံးပါပြီမှာငါစိတ်ဖြောက်ဖြောက်အလုပ်လုပ်လို့ရမှာအကိုကြီးဖမ်းရတဲ့ကောင်မလေးနှစ်ယောက်ကိုဘယ်လိုလုပ်မှာလဲမလုပ်ရမှာလဲကွာရောင်းစားရမှာအဲ့လိုအချောလာလေးဆိုရင်တစ်ဖက်နိုင်ငံရဲ့ပြစ်စာလုံးကဈေးကောင်းကောင်းပေးတယ်ကွာရောင်းစားခင်ကျွန်တော်သဘောပေါက်ပြီအဲဟိုကောင်နေကြီးကိုနှစ်ယောက်ကိုရှင်းပြီးတာနဲ့မင်းတို့တွေအောင်ပွဲခံတဲ့နေနဲ့ကြိုက်တာလုပ်ကြပါဘောဟုတ်ပြီလားအေးကြောင့်ဆိုတော့ကောင်းနေလားကောင်းပါပဲကွာကြာလိုက်တာဒီကောင်ကလေတော့ပြောစရာကောင်းတော့ဂိတ်ထုတ်ကစားကြပါခင်ဗျာဂိတ်ရဲ့ပထမဆင်ဟာတိုနီရဲ့ချူတီရဲ့အောင်ပွဲရဲ့၃ယောက်ကိုတိုက်ခိုက်တာ
အဲ့ဒီ၃ယောက်ကတဏ္ဍာဆူကိုစားပြီသူတို့၃ယောက်ကိုမင်းနိုင်အောင်တိုက်ခိုက်နိုင်တယ်ဆိုတော့တဏ္ဍာဆူလုပ်ဘူးတကယ်လို့သူတို့၃ယောက်ကိုမင်းရှုံးတယ်ဆိုတော့တဏ္ဍာဆူနောက်ဆက်ဆန္ဒမဆုံးဘူးလေပထမဆက်ဟောပဲကြောက်အောင်လို့ကြိုးစားတာကြားရလားအမေလားထားခဲ့တဲ့ကိစ္စတဏ္ဍာဆိုးရဲ့တက်ခါလေနောက်တစ်ဆင့်မိထပ်ပြီးတော့တိုက်ခိုက်ရမှာတော့ငါရဲ့အထူးတိုက်ခိုက်ရေးသမား၂ယောက်ဖြစ်တယ်မိုက်ကယ်နဲ့ဂျိုးဆက်သူတို့၂ယောက်ကတော့ညနိုးမေကိုစားပြီညနိုးမေကလည်းမင်းအတွက်ရေးပါတဲ့လူတစ်ယောက်ဆိုဒီဆက်မှာမင်းလွယ်လွယ်နဲ့အစီပြေလိုက်ပါတော့ကောင်းတယ်ဟုတ်ဘူးဘာလို့ညောက်ပုံစံဖြစ်လဲမဟုတ်တော့အဲ့ဒါတော့ဟုတ်တယ်အဲ့တော့မြင်ရမယ်ဖြစ်တယ်ကောင်းလို့ကြောက်လို့ဟုတ်တယ်အဲ့ဒါငါ့ရင်တိုက်ဟုတ်
ောက်ဖုံးထဲမှာစိတ်ခေါ်တော့ကတော့တကယ်မဟာသူရဲ့ကောင်းကြပါလားအခုကြတော့လေမဟာမြေလူသူရဲ့ခိုင်ပြင်းနေပါလားဗျာမြင့်ပြမထနိုင်တော့ဘူးဟာလေငါကြိတ်တာဟောရီယာချင်းချင်းပြန်တယ်ပြီးတော့အနိုင်ယူလိုက်တာပဲ။မင်းကကြီးကျူးပါတော့။လှုပ်လိုက်။မင်းနောက်ဆုံးစစ်ခင်းကိုဆက်ပြီးတော့ကစားနိုင်တယ်။နောက်ဆုံးစစ်ကတော့ငါရဲ့ဓမြောင်တိုက်ကွက်တွေကိုမင်းကြော်သွားမှာ။ရပါတယ်။ကျုပ်ရှင်းနိုင်ပါလိမ့်မယ်။ဟေး။မင်းအဲ့ဒါကိုထပ်ပြီးတော့ကြော်လွားနိုင်တယ်ဆိုရင်တော့မင်းကြီးမိုးထက်လှုပ်ပြီးမှာ။ဒီမှာဟဲ့။ခင်ဗျားကျွန်တော်ကမလှုပ်ရှားနိုင်တော့ပါ။ထိတ်ဆိုးနေတဲ့တာစီနဲ့နိုင်ပြနေတာပဲဗျာ။ဒါလားလူမဲ့ကောင်းဆုံး။ဟေးဟေးဟေး။မင်းစကောပိတ်ထားလိုက်။မင်းတို့အခုလောက်ထိခွင့်ရပေးတာကွာ။မင်းတို့ကျေးဇူးတင်။ဘလို့လဲ။မင်းနောက်ဆုံးအဆင့်ကိုရှင်ပြန်ဖို့အတွက်ဆင်းနေပြီ။ကြောက်ပါ။ရေးချင်တယ်ရပြည့်ခွတ်လို့စရာကြောင့်ခုအောင်ရှိ
จุกันกันลาบ้าจุ๊ยไอ้จะขมย้ายอภิษฎอุบริยาเลยส่งพี่ไปเลยเจ้าอยู่ด้วยแกก็โชชิได้ลงงานทุกคนส่งให้แกอ่ะทุ่งจีโร่ไปสู่ล่ะหนูมองกูลงงานกูลงนี่แหละแกดูใส่คนนี้ไปอ่ะล่ะสวยดีๆมองกูแล้วก็ขับไปอ่ะเจ้าเจ้าโหอะกูว่าแล้วเนาะดีแล้วเต็มไม่รู้พี่แกอ่ะตามมาซ่ามากเลยโหดทุ่งจีโร่ไปเอเจ้าตัวซ่ามีอยู่กูสอนน้องได้ให้เราโหดนั่งสู้เอเจ้าตัวซ่าเฮ้